بسم الله الرحمن الرحيم. يا أيها الذين آمنوا لا تأكلوا أموالكم بينكم بالباطل إلا أن تكون تجارة عن تراض منكم، সালামুন আলাইকুম ওয়া রাহমাতুল্লাহি ওয়া বারাকাতুহু। আউযু বিল্লাহি মিনাশ শাইতানির রাজীম। বিসমিল্লাহির রহমানির রহিম। আলহামদুলিল্লাহি রাব্বিল আলামিন ওয়া সাল্লাল্লাহু আলা মুহাম্মাদিন ওয়া আলিহিত তাহিরিন। আল্লাহুম্মা সাল্লি আলা মুহাম্মাদিন ওয়া আলি মুহাম্মাদ ওয়া আজ্জিল ফারাজাহুম। যিশু আপেরি পরেদা পাও কুইচা মাছেন সেই ছেন দাজেন ফে বেজন দ মুজাবাজে। ပြီးခဲ့တဲ့အစီအစဉ်မှာကျွန်တော်မူဆာကတ်နဲ့ပတ်သက်ပြီးတင်ပြခဲ့တဲ့ဒီအစီအစဉ်မှာမူဆာရဲနဲ့ပတ်သက်ပြီးကျွန်တော်တင်ပြသွားမှာဖြစ်တယ်။သူတို့နှစ်ခုကအရင်မကွာဘူးတစ်ခုနဲ့တစ်ခုမူဆာကတ်ဆိုတာဘာလဲလူသူတယောက်သူစီမှာခြံတစ်ခြံပိုင်နေအဲ့ဒီခြံကိုသူကလူသူတယောက်ကိုခေါ်ပြီးတော့အလုလုခိုင်းနေဒီခြံကိုဥယျာဉ်မှုဒီခြံမှာလောက်ခိုင်းနေဒီခြံရတဲ့အမြတ်ကိုပြီးတော့သူတို့ဘဏ္ဍာရခိုင်းတော့ဘဏ္ဍာရခိုင်းမှာ50 50ဒါမှမဟုတ် 60 40ဆက်ပြီးအဲ့လိုခွဲမဲ့ဆိုပြီးတော့တတ်မှတ်ပြီးတော့ဘာလို့လဲဟိုလူခေါ်ပြီးအလုပ်လုပ်ခိုင်းဟုတ်မိုဇာရီအဲကြတော့ခြံမဟုတ်ဘူးလဲရမြေလူသူတယောက်သူစီမှာလဲရမြေတွေအများကြီးရှိတယ်အဲ့ဒီလဲရမြေတွေတဲကသူကအဲ့ဒီလဲရမြေတွေမှာဒီစိုက်ဖို့အတွက်သူကတူတယောက်ကိုခေါ်တယ်အဲ့ဒီလူသူတယောက်ကိုခေါ်တယ်ငါမှဒီလဲရမြေတွေရှိတယ်အတင်လာပြီးတော့ဒီလဲရမြေတွေမှာအတင်ဘယ်ရာကိုစိုက်ပါပြီးတော့ဒီကနေရတဲ့အကျိုးအမြတ်တွေကဘဏ္ဍာရာခိုင်နှုန်းအတင်းဘဏ္ဍာရာခိုင်နှုန်းကိုကျွန်ုပ်ဆိုပြီးတော့အဲ့လိုမျိုးခွဲပြီးတော့ယူချင်းကိုမူဇာရီအဲဆိုပြီးတော့ခေါ်တယ်အဲ့တော့မူဇာရီအဲဆိုတာဘာလဲမူဇာရီအဲဆိုတာလူတယောက်မှာလေယာမြေတွေရှိတယ်လေယာမြေဖြစ်ရမှာတခြားမြေမရအောင်ခြံဆိုရင်မရအောင်ခြံဆိုရင်မူဇာကတ်ဖြစ်အောင်ဘာဖြစ်ရမလဲမလွဲမသွေလေယာမြေဖြစ်ရမယ်အဲ့ဒီလေယာမြေကိုသူကလူသူတယောက်ခေါ်တယ်ခေါ်ပြီးတော့အဲ့ဒီလူပြောတဲ့အတင်ငါရဲ့ချံဒီလေယာမြေမှာလာပြီးတော့မဇဘာဆိုဇဘာလာပြီးတော့ဆိုင်အဲ့ဒီရတဲ့အကျိုးမြတ်ဒီရတဲ့အကျိုးမြတ်အတိအပွင့်တွေကိုအတင်တဝငါတဝဒါမှမဟုတ်အတင်40ရာခိုင်နှုန်းနော်60ရာခိုင်နှုန်းဆိုပြီးတော့အဲ့လိုခွဲပြီးတော့ယူချင်းအဲ့ဒီရတဲ့အကျိုးမြတ်တွေကိုခံစားခြင်းကိုမောဇာရီအဲလို့ခေါ်တယ်အဲ့ဒီမောဇာရီအဲမှာပညာချက်တွေရှိတယ်အဲမောဇာရီအဲမှာဘာပညာချက်တွေရှိလဲဆိုရင်နံပါတ်မြေဒီလေယာမြေပိုင်တဲ့လူဟာသူ့ရဲ့လေယာမြေတွေကဘယ်အတိုင်းအတာကိုမူဇာရီအဲလို့ပို့ပေးမှလဲအဲ့ဒါကိုသူကတမန်ဥမာလူသူတယောက်လေဆယ်ဧကပိုင်တယ်ဆိုကောင်းပြီသူ့ရဲ့လေဆယ်ဧကတွေကဘာနဲ့ဧကကိုမူဇာရီအဲလို့ပို့ပေးမှလဲငါးဧကဆိုကောင်းပြီဘယ်ဘက်အချမ်းမှရှိတဲ့ငါးဧကလဲဘယ်ဧကတွေကိုလဲဘယ်အကွက်တွေကိုလဲဆက်ပြီးအဲ့ဒီအရာတွေကိုတတမမပြီးလောက်ရမှာဖြစ်တယ်မူဇာရီအဲပေးတဲ့ချိန်နံပါတ်နဲ့ပြီးတော့အဲ့ဒီလေယာလုံးလေယာမြေဒီလေယာလုံးမဲ့မြေဟာလေယာလုံးစားလို့ရတဲ့မြေဖြစ်ရမှာမြေအရင်မဖြစ်အောင်အကဲမြေအရင်ဖြစ်ခဲ့မှာဆိုတော့သူ့နည်းနည်းလေးပြုပြင်ပေးလိုက်ရုံနဲ့ဥမာတခြားအပေါင်းတင်လိုက်ရုံနဲ့ဒါမှမဟုတ်အဲ့ဒီမှာထုံရက်နဲ့ရက်လိုက်ရုံနဲ့ဒီမြေကြီးကိုဖွာလိုက်ရုံနဲ့ဒီမြေဟာစိုက်လို့ရတဲ့မြေဖြစ်အောင်မဆွေနော်ပြဿနာမရှိဘူးဒါပေမဲ့လုံးဝစိုက်လို့မရအရင်ကမကြောနေတဲ့မြေမှာမောဇာရီပြိမဲ့ဆိုရင်မရအောင်ဘာလို့လဲအဲ့ဒီမှာဘာမှဆိုင်လို့မရဘူးဘာမှလည်းအတိအပွင့်မရတဲ့အတွက်အဲ့တော့အဓိကကျရင်အဲ့လိုမျိုးမြေရိုင်းတွေကိုအကဲပေးလူဒီလူကတခြားအရာတစ်ခုအတွက်သုံးမှဆိုတာဒီမောဇာရီအဲ့မဟုတ်တခြားတစ်ခုခုဖြစ်အောင်မယ်ဒါဒီမောဇာရီအဲ့မဖြစ်တော့အဲ့တော့မောဇာရီအဲ့လောက်တဲ့မြေဟာဘာဖြစ်ရမလဲဘာမြေဖြစ်ရမလဲဆိုဆိုင်လို့ရတဲ့မြေဖြစ်ရမယ်အတိအနံစသဖြင့်အဲ့ဒီအရာတွေဇဘာဆန်ဇဘာစသဖြင့်အဲ့ဒါတွေဆိုင်လို့ရတဲ့နေရာဖြစ်ရမယ်နံပါတ်3ပညာချက်ကမူဇာရီအဲလုံးမဲ့တတန်းကိုတမာမှာဘယ်အချိန်ကနေဘယ်အချိန်ထိမမြေပိုင်ရှင်ကကျွန်တော်ဆိုရင်လူတယောက်ကိုခေါ်မယ်အတင်းကိုဒီမြေဒီအေကဒီအကွက်တွေကိုမူဇာရီအဲလုံးဖို့ကျွန်တော်ခန့်ပါတယ်ကျွန်တော်ပေးပါတယ်ဟုတ်ပြီလား
ဘယ်နေ့ကနေဘယ်နေ့ထိဥပမာဇန်နဝါရီလ3ရက်နေ့ကနေမေလ30ရက်နေ့ထိဆို30ရက်နေ့ထိစသဖြင့်အဲ့လိုမျိုးတတ်မှာအချင်းတတ်မှာတနေ့ဆိုတနေ့6လဆို6လ5လဆို5လအဲ့လိုမျိုးအချင်းတတ်မှာဖြစ်တယ်နံပါတ်၄အဲ့လိုအချင်းတတ်မှတ်တဲ့အခါကျွန်တော်တို့အနေနဲ့ဘာကိုယူဆရမှာဆိုရင်ကျွန်တော်တို့ဒီလားတွေပဲမဟုတ်ဘူးဒီအချင်းတတ်မှတ်တဲ့အချင်းဟာဒီအချင်းကုံဆုံးမဲ့အချင်းဟာဘယ်အချင်းဖြစ်ရမလဲဆိုရင်ကိုစိုက်ထားတဲ့လေယာမြေတွေကနေပထမအသီးအပွင့်တွေရပြီးတော့အဲ့ဒီရနိုင်တဲ့အနေအထားကိုရောက်ရမယ်ဒီကျွန်တော်တို့တတ်မှတ်လိုက်တဲ့အချိန်ကုံဆုံးတတ်မဲ့အချိန်ဟာဘာဖြစ်မှဒီလေယာမြေမှာတီးမဲ့အသီးတွေတီးပြီးအဲ့ဒီကနေရတဲ့အကျိုးအမြတ်တွေကိုကျွန်တော်တို့အတုံးချပြီးဒါရဲ့အနေအထားမှာရောက်အောင်ဥပမာကျွန်တော်လူတစ်ယောက်ကိုမဇန်နဝါရီလ3ရက်နေ့ကနေမေလ30ရက်နေ့ထိကျွန်တော်မူစာရဲပေးတယ်ဒါပေမဲ့အဲ့ဒီမှာဒီလူကလာပြီးတော့အလုလာလောက်တယ်အလုလာလောက်ဒီအလုဒီလေယာမြေတွေကနေအတီးအပွင့်ဘဘယ်အချိန်ရမှာလဲဆိုဥပမာသားဧပြီလရက်20လောက်ဆိုရင်ရပြီစပြီးတော့ရနေပြီတဖြည်းဖြည်းဘယ်အချိန်ထိလဲဆိုဥပမာမေလ30ရက်နေ့ထိရနေဆိုအဲ့ဒီအတိုင်းအတာတိဖြစ်ရမှာဆိုတော့ဗာလေအတီးအပွင့်ပွင့်ပြီးတော့မှအဲ့ဒီအတီးအပွင့်ခံစားလို့ရတဲ့အချိန်ထိဖြစ်ရမှာအဲ့လိုမှမဟုတ်ဘူးလူတယောက်ကမစားရဲအလုံးမှပြောတယ်တတန်းတတ်မှတ်လိုက်တယ်6လဆိုပြီးတော့အဲ့မဲ့တကယ်ကတော့ तू 6 လပြည့်လို့ဒီမြေကိုပြန်ပေးတဲ့ချိန်အဲ့ဒီကအတီးနိုင်ရင် तू မရသေးဘူးဆိုရင်အဲ့ဒါဒီမောစာရဲအထားမမြောက်ဘူးနံပါတ်5ပညာချက်နံပါတ်5ပညာချက်ကဘာလဲဆိုရင်အဲ့ဒီလေယာမြေမှာဘာဆိုင်မလဲဆိုတာကိုတတ်မှတ်မယ်ကျွန်တော်ကဒီလူလေယာမြေပေးမှဆိုရင်ကောင်းပြီအတင်ဘာဆိုင်မှာလဲ तू ကရောဘာဆိုင်ချင်လဲအဲ့ဒါကိုကျွန်တော်ညှိရမယ်အဲ့လိုမှမဟုတ်ဒီတိုင်းပေးလိုက်လို့မရဘူးဒါပေမဲ့အကယ်၍အဲ့လိုမှမဟုတ်ဘဲနဲ့အဲ့ဒီမျိုးအဲ့ဒီရွာအဲ့ဒီဒေတာမှာများတော့ပြအဲ့လိုမျိုးမောစာတွေအဲပေးမယ်လဲပေးမယ်ဆိုရင်လဲပေးမယ်အရာပေးမယ်ဆိုရင်များတော့ပြဆန်စပါးလောက်ပဲစိုက်တယ်ဆန်ပဲစိုက်တယ်ဆိုရင်အဲ့ခါကျရင်ပြောဖို့မလိုဒါမှမဟုတ်ရာမြေပေးမယ်ဆိုရင်ဒီလဲရာမြေပေးမယ်ဆိုရင်အဲ့ဒီမှာအာလူပဲစိုက်မယ်ဒါမှမဟုတ်အဲ့ဒီမှာတခြားတစ်ခုခုစိုက်မယ်ဆိုအဲ့ဒီဒေတာမှာဥပမာငရုတ်သီးစိုက်တာများငရုတ်သီးပဲစိုက်မယ်ဆိုပြီးတော့အဲ့လိုမျိုးတတ်တတ်မမရှိနေတယ်ဆိုရင်တော့ပြောဖို့မလိုအကယ်တတ်တတ်မမရှိခဲ့ဘူးအဲ့ဒီဒေတာမှာဆိုရင်တတ်မှတ်ရမယ်ကျွန်တော်ကမောစာတွေပေးမယ်လူသူတွေယူမယ်ဆိုကောင်းပြီဘာဆိုင်မှာလဲဆိုတော့ကျွန်တော်နေအောင်ဆုံးဖြတ်ရမယ်ညှိပြီးတော့နံပါတ်6ပြင်းချက်ပါလဲဆိုရင်ပြီးတော့အဲ့ဒီမောစာတွေအမှကုန်ကြမဲ့ဒီကုန်ကြစိတ်တွေကိုဘယ်သူကပေးမလဲအဲ့ဒါတွေကိုတတ်မှားရမယ်ဥပမာလေယာမြေတစ်ခုငှားလိုက်ပြီဆိုရင်ဒီလေယာမြေမှာအခုနလာဆိုင်တော့မယ့်လူကဘာလို့မလဲဆိုင်တော့မယ်ဆိုင်တော့မှာဆိုကောင်းပြီဒီလေယာမြေတဲကိုရေသွင်းဖို့ဟုတ်ပြီရေလာဖို့မြောင်းနေဖောက်ဖို့အဲ့ဒီအရာတွေပြီးတော့အဲ့ဒီတိုင်ဒီလေယာမြေကိုထုံရတော့မယ်ဒီမြေကိုဆွာတော့မယ်တူရတော့မယ်စသဖြင့်ပေါင်းတင်ရမယ်အဲ့ဒီအလုပ်တွေဆိုဘယ်သူကပတ်စံပေးမှာလဲဘယ်သူကအကုန်ကြခံမှာလဲအဲ့ဒါတွေကိုလည်းဒီမောစာတွေအစာချုပ်ချုပ်တဲ့အချိန်ညှိနှိုင်းတဲ့အချိန်မှာအဲ့ဒီအရာကိုလည်းတတ်မှတ်မှာဖြစ်တယ်နံပါတ်9အဲ့ဒီမြေကြီးကနေဒီလေယာမြေကနေရတဲ့အချိုးအမြတ်တွေကိုတယောက်တည်းခံစားလို့မရဘူးနှစ်ယောက်ခံစားရမယ်နှစ်ယောက်ဆိုတာဘာလဲမြေပိုင်ရှင်နဲ့စိုက်တဲ့လူအကယ်စိုက်တဲ့လူဟာတဦးမဟုတ်ဘဲနဲ့သုံးလေးဦးဖြစ်မယ်ဆိုရင်တို့ကြားထဲမှာယာကိုင်တို့နဲ့အဲ့လိုနှစ်ဦးနှစ်ဖက်ခံစားရမယ်တစ်ဖက်တည်းခံစားရမှာဖြစ်ရအောင်ဥပမာလေယာမြေပိုင်ရှင်ကပြောမယ်အတင်း9ရဲ့မြေမှာလာပြီးတော့မိုစာတယ်လာလို့ပါဆိုပြီးတော့ပြီးတော့အတင်းကငါတနေ့ဥပမာ1000ပေးမယ်ဒါမဲ့အဲ့ဒီလေယာမြေရတဲ့အချိုးအမြတ်တွေကိုဘယ်တော့မှတိုးမပေးလို့ဒါမောစာတွေရမို့ဒါနောက်တစ်ခုဖြစ်သွားမှာ။ဒါကြီးမောစာတွေရဲ့အထာမမြောက်မောစာတွေဆိုတာဗါလဲဒီလေယာမြေရတဲ့အသီးအပွင့်တွေကိုနှစ်ဦးနှစ်ဖက်အချိုးသူခံစားလို့ရမယ်။နံပါတ်၈ပညာချဗါလို့အဲ့လိုခံစားတဲ့အချိန်မှာလဲတတ်မှတ်တယ်မရှိနေရဘူး။ဥပမာဒီလေ15ဧကာလောက်ကိုပေးလိုက်တယ်အဲ့ဒီတဲကရတဲ့ဒီအတီးနံနေတဲ့ကဥမာဇဘာအဲ့ဒီမှာဆိုင်တယ်ဇဘာဆိုင်ပြအဲ့ဇဘာရာနေရတယ်ရတော့ဘာလို့မဆန်လုံးမယ်အဲ့လိုဆန်ဖို့ပြီးတော့ဒီဆန်တဲ့ကရတဲ့ဇဘာဆန်နေရနေပြတော့မှဒီအတင်ဟာငါ့ကိုလာပြီးတော့ဆိုက်ပြီးတော့အတင်ကိုငါတင်90ပေးမှကျန်တာအားလုံးငါဟာလို့ပြောလိုက်ရင်အဲ့ဒီအထားမမြောက်မူစားတယ်အဲ့ဒါမူစားတယ်ရမို့မူစားတယ်မှာဘာလို့မလဲရာဂိုင်နှုံးအရာအကျိုးအမြတ်ခံစားခွင့်ရှိရမယ်ဒီမီဒီယာနေအကျိုးအမြတ်ရလာပြီးဆိုရင်ပိုင်ရှင်မြေပိုင်ရှင်ကဘယ်လောက်ထိခံစားရမလဲ60ရာခိုင်နှုန်းဘာလို့50ရာခိုင်နှုန်းဆိုရင်စိုက်တဲ့လူက50ရာခိုင်နှုန်းဘာလို့40ရာခိုင်နှုန်းစသဖြင့်အဲ့လိုရာခိုင်နှုန်းလိုက်ခံစားခွင့်ရှိရမှာဖြစ်တယ်အဲ့ဒါမှာမောစာတွေရဲ့အထားမြောက်တယ်ဒါမောစာတွေရဲ့ပြည့်နှက်ချက်တွေဖြစ်တယ်အလ္လာဟူမာအင်နီအစအလူကာမင်မุลကီကာဘီအဖခရီ
وكل ملكك فاخر. اللهم إني أسألك بملكك كلي. اگو مزارعه احکام نے پتہ بھی چنوتے بیا تو ہمارے پیتے مزارعه احکام ہمیں اوری داریا بالے سے نمتے اکے یوئے بے بلا اندھے چونچائی لانے نے میے جی میوں ماں زراعت پھر لوکے میں یعنی لے ہمی اری لو میوں لے ہمی ماں تخوو سائکے میں سلیں اے دی بے بلا اندھے ری جاؤ دی सही था रे अति ने अन्य आप आप ऐसे सीधा में सुने ऐ का जाएं उब माँ ये यहाँ चीलो मो यहाँ यो आलो ती ले आमे माँ सही था रे अति ने ने प्यासी तो आमे सुने ऐ का जाएं दी मजारे अच्छा चें मप्या प्या तो आउ पलाउ थी ना जाएं शिया उम्र के काम में दिया जब दो प्यासी हुआ पलाउ चाहेंगे ले पलाउ चाहेंगे ले चाहेंगे रे प्यासी गाने उन्हें तो तम्मा था रे टाइम में छाउ से आजे आकर नूं आजे आकर नूं आजे आजे अलू जा कर नूं लाई तो बालों में खंजा कौन सी नाउ सों अरे अपने मचाना वो अरे अपने वो उमा नुआरे वो साचू लो यारे म्यां नहीं था मां बेशिरों में सोए ले बालों में अराउ दो ये बिरो अरे यारे ने बालों में म्यां याऊं बिरो बालों यार उन्ह मुजारे हैं प्या प्या तो हमें बाजार बामा में आप रूमाल अचू में बामा खान लागो है मैं नमने मसाला नमने मसाला नमने ए काम का बाले सुले हैं अके ये ए थी साइके माशी रे अतीन ने प्या सिया छे हाँ अतीन ने दी साइड रे यारे प्या सिया छे हाँ दी साइड रे लुए पोसा मुझा तू ये अपने जाओ फिर के रे सुने अरे खा जाए दी अरे ले आमे मा साइड रे लुहा दिया नहीं यहाँ में अचूक में मयारे अपने आलों सोचो वहाँ पे सोचो वहाँ चें तू ये पोसा मुझे तो जा पे रचे दिलवा दिमाया में अचूक में रे मयारे अपने ऐडी मिये को तुम हाँ मैं सोले ऐडी दिला माँ पलाव पाव ले मिये आज ये को बाम मिये पैसे को तू आ प्यान पे या माँ पे था बाजार दाबे ची ने माले दिमाशी दे साइके माशी नमः तो ऐ काम का बाले सुनिए ऐ दिल्ले आमे माँ मुजारे ऐ युबिरा लासाई दे दिसाई दे लुहा तू हाँ मे पहनशी है अकोई मशी पहने ऐ दी मे जी को नाउ था तो ऊ तू आ मुजारे ऐ लोगो पेलो में आ दा नमः तो उबरे नमः ले उबरे या बाले सुनिए मे को जारा बरुबे पे आम ले सुनिए मे पहनशी में पे आम है मे को ती साइड ले लुआ पेबो मलु आबू ताई मैं तछा अलाउड है ऊपर माँ ती दे ओ ये पाई दे तो रा आमो ये रहन तू रा आम हो ऐडी मिगो स्वारा अतीना साल जाऊँ लेथो ना साथ भी ऐडी माँ कुंचा में ती अताउं जेही देखो बदुआ पिया मले सुधा को चिनारो बेचे मागरे ता माँ मैं साथ भी मुझारे पेरे चे मुझारे साजो चोरे चिंगरे ने तखारे तमा में अलो मामो मैंने दिले दी देता माँ अके ये अलो मुझारे है पे मैं सोएं उमा लेट होने से का डिसाइडे लुबे मैंने पे आया सोएं ना तम्मा बंद मुझे रामो दी देता है मुया लेट होने से को मैं पहनशी है मैं पे आया सोएं अलो ने तम्मा सोएं तम्मा बंद मुझे अबू अके अलो मामो मैंने दी देता माँ अलो मेरे बामा मतों का अबू अलो मेरे मुझे दी मुजारे पेरे मे पैसे ने अगुना साइड है जारे सोरे लो तो न ऊ रहते या जाओ कोहलों द्वारे सोले छछे दी मुजारे ए दी बातिल में पे तो तो न ऊ रहते ऊ कोहलों तो आयो ने दी मुजारे ए दी वाले बातिल में पे वा म पे पे है तो आप अके ये मे पैसे कोहलों द्वारे सोले मे पैसे कोहलों द्वारे सोले ऐडी मे दिल्लया मिया या मैं अतीबो ने बरुजी हो रहे पिया में ऐडी मे पैसे हैं अमूजा अमूज खाने को रहे पिया हूँ पिया मार के दे तो रो खान लागू है शीर अल्लु मामू बने मे पैसे यार और मते उधार में डिसाइडे लुआ तैयार है सुले ले मुझारे मप्या पे वाव दिया यारे अतीब में दिया अतीबो ने बरुजा पे में ऐडी साइडे लुए ता तो अपने
အဲ့ဒီသားကဘာလို့မလဲဒီ site ထဲလုပ်ငန်းကို तू ဆက်လက်ပြီးတာဝန်ယူရမယ်သူကိုယ်တိုင်လုပ်တတ်ရင် तू ကိုယ်တိုင်လုပ်မယ် तू ကိုယ်တိုင်မလုပ်တော့မလုပ်နိုင်ဘူးဆိုရင်တခြားတယောက်ခေါ်ပြီးတော့ तू လုပ်လို့ရတယ်ဘာမှပြဿနာမရှိဒါပေမဲ့ဒါပေမဲ့အကယ်၍ဒီမိုးစားတွေအစာချုပ်စချုပ်ကလေးကဘာပြောတာလဲဆိုရင်မြေပိုင်ရှင်ကဒီမြေမှာအတင်ကိုနိုင်လာပြီးတော့ဆိုက်ရမယ်အတင်တူဦးတဲ့ကိုနိုင်လာပြီးဆိုက်ရမယ်ဆိုပြီးတော့အဲ့လိုမျိုးကတိပေးထားမယ်ပညာချက်လောက်ထားမယ်ဆိုရင်အော်ဂတိကဝတ်တွေထားရှိခဲ့မယ်ဆိုလေဘုနာဆိုင်တဲ့လူတွေဝါတာနဲ့ကွယ်လွန်ဝါတာနဲ့အဲ့ဒီချင်းမိုးစားတွေရဲ့ဘာတိဘာဖြစ်လဲပြက်ပြဲသွားမယ်အကျိုးမြတ်ရလာပြီးဆိုရင်ဒီအခုနဆိုင်တဲ့လူရဲ့ရာတင်ရာပိုင်ခွင့်ကိုအဲ့ဒီလူရဲ့အမွေစားအမွေခံတွေကိုလွှဲပြောင်းပေးရမှာဖြစ်တယ်အော်ဒါဒီကျွန်တော်မိုးစားတွေအဲ့နဲ့ပတ်သက်ပြီးတင်ပြခဲ့တာဖြစ်တယ်အလ္လာဟ်ရှင်မြတ်ကျွန်တော်မျိုးသားအလုံးအားအဲကောင်းမေရှာတီကိုကောင်းမွန်စွာအမလုံးနိုင်နဲ့ဆောင်ပစ်နာရမူပါوالسلام عليكم ورحمة الله وبركاته الله يا الله